ହ୍ୟାଲୋ, ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ଆଶା କରୁଛେ ଆପଣମାନେ ଭଲରେ ଥିବେ, ମୁଇଁ ବହୁତ ଭଲରେ ଅଛେ। ଆଉ ଆଜି ଆମେ ଗଣେଶ ପୂଜା ଡେକୋରେସନ କରୁଛୁ, ତ ମତେ ଭାଗ ମିଲିଛେ ଝାଲେର ଲଗାବାରଟା। ତ ମୁଇଁ ଭାଇମାନଙ୍କର ସାଙ୍ଗେ ମିଶିକରି ସବୁଆଡେ କ୍ୱାର୍ଟର ମାନକୁ ଝାଲେର ଲଗାଉଛେ। ଆଉ ଇ ଝାଲେର ଆମର ଭାଇମାନେ ନିଜେ ଡିଜାଇନ କରିଛନ୍। ତ ଝାଲେର କେନ୍ତା ଲାଗୁଛେ ଆପଣମାନେ ଦେଖିକରି ବତାବେ କମେଣ୍ଟ ବକ୍ସରେ। ଆଗକେ ବି ଡେକୋରେସନ ହଉଛେ, ତ ସେ ଜାଗାକେ ମୁଇଁ ଯାଇକରି ଆପଣମାନଙ୍କୁ ଦେଖାମି, ସେ କେନ୍ତା ଡେକୋରେସନ ହଉଛେ ସେ ଆଡ଼େ ଯେ। ତ ଆପଣମାନେ ଇ ଭିଡିଓରେ କଣ୍ଟିନ୍ୟୁ ଥାଉନ୍ ଆମର ସାଙ୍ଗେ, ଆଉ ଆଗକେ ଦେଖୁଥାଉନ୍ ଯେ ଆମର ଡେକୋରେସନ କେନ୍ତା ହଉଛେ ଯେ। ଇଟା ଆମର୍ ସ୍କୁଲର ବନ୍ଦନା ମଣ୍ଡପ ଏ, ଯେନୁ କି ଆମେ ସବୁଦିନ ଇନୁ ପ୍ରେୟାର କ୍ଲାସ୍ କରସୁଁ। ଆଉ ଇ ଜାଗାରେ ଗଣେଶ ପୂଜା ହେବା, ତ ସେଥିର ଲାଗି ଇ ଜାଗାକେ ସଫା ସୁତରା କରାହଉଛେ। ଆଉ ଏଟା 10 କ୍ଲାସ୍‌ର ଭାଇମାନଙ୍କୁ ଡେକୋରେସନ୍ ଦାୟିତ୍ୱ ଦିଆହେଇଛେ, ଯେନ୍‌ମାନେ କି ଡେକୋରେଟ୍ କରବେ ସବୁ କିଛି। ଆଉ ଭଉଣୀମାନେ ଭାଇମାନେ ମିଶିକରି ସବୁ କାମ୍ କରୁଛନ୍। ତ ଦେଖୁନ୍, ଏମାନଙ୍କୁ ଇ କାମ୍ ଦିଆହେଇଛେ। ଆଉ ଅଲଗା ଆଡ଼େ ବି ଭାଇ ଭଉଣୀ ଅଛନ୍ 10 କ୍ଲାସ୍‌ର, ଯେନ୍‌ମାନେ କି କଲର୍ ଫ୍ଲାୱାର ବନଉଛନ୍। ତାର୍ ସାଙ୍ଗେ ସାଙ୍ଗେ ଆହୁରି ବି ଯେନ୍ କାଗଜରେ ହେସି, ସବୁ କିଛି ଜିନିଷ୍ ତିଆରି କରୁଛନ୍ ଏମାନେ। ଭାଇ ଭଉଣୀମାନଙ୍କର ସାଙ୍ଗେ ଗୁରୁମାମାନେ ବି ବସିଛନ୍, ଯେନ୍‌ମାନେ କି ଭାଇ ଭଉଣୀମାନଙ୍କୁ ହେଲ୍ପ କରି ଲାଗୁଛନ୍। ଭାଇ ଭଉଣୀମାନଙ୍କୁ ଆମେ ସ୍କୁଲରେ ପେପର କ୍ରାଫ୍ଟ ଆଇଡ଼ିଆ ବି ବତାସୁଁ, ଯେନୁ କି ଭାଇ ଭଉଣୀମାନେ ବହୁତ ସୁନ୍ଦର ସୁନ୍ଦର ଡିଜାଇନର ବିଭିନ୍ନ ଜିନିଷ୍‌ମାନେ ବନେଇ ପାରସନ୍। ଆଉ ଦେଖୁନ୍, ଇ ଭାଇମାନେ ସୁନ୍ଦର ସୁନ୍ଦର ଫ୍ଲାୱାର ବନେଇଛନ୍। ତାର୍ ସାଙ୍ଗେ ସାଙ୍ଗେ ୟୁଟ୍ୟୁବରୁ ବି ସେମାନେ ଦେଖୁଛନ୍ ଆଉ ବଟରଫ୍ଲାଏ ବନେଇଛନ୍, ଫ୍ଲାୱାରମାନେ ବି ବନେଇଛନ୍। ତ ସୁନ୍ଦର ଲାଗୁଛେ ନା ଏମାନଙ୍କର ଫ୍ଲାୱାରମାନେ? ପ୍ରତିବର୍ଷ ଗଣେଶ ପୂଜାରେ ଆମର୍ ସ୍କୁଲରୁ ତ୍ରିବେଣୀ ବାହାର କରାହେସି। ତ ଗଣେଶ ପୂଜା ଦିନ ଏଟାକେ ଉଦ୍ଘାଟନ କରାହେସି। ଆଉ ଆଜି ଆମେ ସେ କାମ୍ କରୁଛୁଁ, ତ୍ରିବେଣୀ ବନଉଛୁଁ, ଯେନ୍ଟା କି ଆମର୍ ସ୍କୁଲରୁ ଭାଇ ଭଉଣୀମାନେ ଲେଖା ଦେସନ୍, ଆଉ ସେ ଲେଖାକେ ସିଲେକ୍ଟ କରାହେସି, ଯାହାର ଲେଖା ଭଲ୍ ହେଇଥିସି ସେ ତାର୍ଟା ଏଥିରେ ଲଗାହେସି। ଆଉ ଇମାନଙ୍କର ହ୍ୟାଣ୍ଡ ରାଇଟିଂ ଭଲ୍ ହେସି ବୋଲି ଇମାନେ ଲେଖା ଲେଖି କରୁଛନ୍ ଇ ଭିତରେ। ଆଉ ଏଥର ଗୁଟେ ଲୋଟସ୍ ଡିଜାଇନ କରାହେଇଛେ, ସେ ଲୋଟସ୍ ଭିତରେ ହିଁ ଲେଖା ହଉଛେ, ତାର୍ ପାଖୁଡ଼ା ଭିତରେ। ତ ଏଇଟା ଆମକୁ କାମ୍ ଦିଆହେଇଛେ ଆଜିର। ଭାଇ ଭଉଣୀମାନଙ୍କୁ ଲେଖା ଦେବାର୍‌କେ ବାଉଣ୍ଡ କରାହେସି, ମାନେ କମ୍ପଲସରି କରାହେସି। ସେମାନେ ଲେଖା ଦେସନ୍ ଆଉ ସେମାନେ ଲେଖବାର୍ ଦ୍ୱାରା ସେ କିଛି ବି ଶିଖି ପାରସନ୍ ନୂଆ ଜିନିଷ୍। ତ ସେମାନଙ୍କୁ ଲେଖା ପ୍ରାକ୍ଟିସ୍ କରବାର୍ ଲାଗି ବି ଆମେ ଲେଖବାର୍‌କେ ଦେସୁଁ। ଆଉ ଲେଖାମାନେ ଭଲ୍‌ଟା ଦେସନ୍, ତାର୍ ସାଙ୍ଗେ ସାଙ୍ଗେ ଡ୍ରଇଂମାନେ ବି ବହୁତ୍ ଦେସନ୍, ଯେନ୍ଟା କି ଆମେ ଡ୍ରଇଂମାନେ ଅଲଗା ଗୁଟେ ସେକ୍ସନରେ ଲଗାମୁ, ଏଥିରେ ଖାଲି ଲେଖା ବାହାରିବା। ଇଟା ହଉଛେ ଆମର୍ ସ୍କୁଲର ବାହାର୍ ସାଇଡ୍, ଯେନ୍ଟା କି ଗେଟ୍ ଲାଗ୍‌ବା ଇ ଜାଗାରେ, ଆଉ ଗେଟ୍ ଲଗାବାର୍ ଲାଗି ବି ଭାଇମାନେ ଇନୁ କାମ୍ କରୁଛନ୍। ଆଉ ଆଜି ଆମର୍ ନିମନ୍ତ୍ରଣ ପତ୍ର ବାଣ୍ଟିବାର୍ ଅଛେ। କାଲି ଗଣେଶ ପୂଜା ଏ, ତ ଆଜି ଆମକୁ ଆମର୍ ପରିଚାଳନା ସମିତିକେ ନିମନ୍ତ୍ରଣ ପତ୍ର ଦେବାର୍ ଅଛେ। ତ ସେଥିର ଲାଗି HM ସାର୍‌କର୍ ସାଙ୍ଗେ ଯାଉଛନ୍ ଭାଇମାନେ ବି ଦୁଇ ତିନିଟା। ଇହାଦେ ଟାଇମ୍ ହେଇଛେ 1:30। ଆଉ ଏତ୍କି ବେଲ୍ ତକ୍ ଆମର୍ ଡେକୋରେସନ୍ ବିଲକୁଲ ବି ଖତମ୍ ନାଇଁ, 50% ବି ନାଇଁ ସରେ ବୋଇଲେ ଚଲେ। ଇହାଦେ ଆମର୍ ଲଞ୍ଚ ଟାଇମ୍ ହେଇଗଲାନ, ଆଉ ଭୋକ୍ ବି ବହୁତ ଜୋର ସେ ହଉଛେ। ତ ଆଜି ଲଞ୍ଚରେ ଅଛେ ସୋୟାବଡ଼ି ତରକାରୀ, ଆଚାର ଆଉ ଦାଏଲ୍। ଠିକ୍ ଅଛେ, ମୁଇଁ ଟିକେ ଲଞ୍ଚ କରିଆସି, ଫେର୍ ପରେ ଡେକୋରେସନ୍ କାମ କଣ୍ଟିନ୍ୟୁ କର୍ମା। ତ ମୁଇଁ ଖାଇ ସାରି କରି ଇଟା ଜଷ୍ଟ ବାହାରୁଛେଁ, ଭ୍ୟାକ୍ସିନ୍ ଦେଇ ଯିବାର ଅଛେ ମୋର୍ ସେକେଣ୍ଡ ଡୋଜ୍ ଭ୍ୟାକ୍ସିନ୍। ତ ମୋର୍ ଟାଇମିଂ ଥିଲା 1ରୁ 3, ଆଉ ଏବେ ଜଷ୍ଟ 2 ବାଜିଛେ। ତ ମୁଇଁ ଭ୍ୟାକ୍ସିନ୍ ଦେଇକରି ଆସି, ଫେର୍ ଆଗକେ ଡେକୋରେସନ୍ କର୍ମି ଯାହା ପାରମି। ଇଞ୍ଜେକ୍ସନ୍ ବଏଲେ ମତେ ବହୁତ ଡର୍ ଲାଗ୍ସି। ଆଉ ଯେନ୍ ଟାଇମ୍ରେ ମ୍ୟାଡ଼ାମ୍ ଇଞ୍ଜେକ୍ସନ୍ ଦଉଥିଲେ, ସେ ଟାଇମ୍ରେ ମୁଇଁ ମ୍ୟାଡ଼ାମ୍ଙ୍କର ଆଡ଼କେ ନାଇଁ ଦେଖୁଥାଇ, ଦେଖିଲେ ମତେ ଡର୍ ଲାଗ୍ସି। ତ ଏ ଟାଇମ୍ରେ ଟିକେ ପେନ୍ ହଉଥିଲା। ଫାର୍ଷ୍ଟ ଡୋଜ୍ ଯେତେବେଲେ ନେଲି, ସେ ଟାଇମ୍ରେ ପେନ୍ ନାଇଁ ହଉଥାଇ, ବାକି ସେକେଣ୍ଡ ଡୋଜ୍ରେ ଟିକେ ପେନ୍ ହେଲା ମତେ। ଫାଇନାଲି ମୁଇଁ ସେକେଣ୍ଡ ଡୋଜ୍ ଭ୍ୟାକ୍ସିନ୍ ନେଇଗଲି। ଆଉ ଇଥର ଟିକେ ମତେ ଚିଆଲା, ଆର ଥର ତ ମୁଇଁ ଜାନି ନାଇଁ ପାରୁଥାଇ ଭ୍ୟାକ୍ସିନ୍ ନେଲା ବେଲେ କି ଇଥର ଟିକେ ଜଷ୍ଟ ମତେ ଚିଆଲା। ଆଉ ଯାହା ବି ହଉ, କମ୍ପ୍ଲିଟ୍ ହେଇଗଲା ଆମର ସେକେଣ୍ଡ ଡୋଜ୍ ଭ୍ୟାକ୍ସିନ୍। ତ ଠିକ୍ ଅଛେ, ମୁଇଁ ହଷ୍ଟେଲକେ ଯାଉଛେ ଏବେ। ଭ୍ୟାକ୍ସିନ୍ ନେଇ ହେଇକରି ଆସ୍ଲା ପରେ ମୁଇଁ ଫେର୍ ମୋର୍ କାମ୍ ଥୁ ଲାଗି ପଡ଼ଲି। ଆଉ ଏଇ କାମଟା ଚାଲିଥିବା କଣ୍ଟିନ୍ୟୁ ଏଇଟା ରାତିରେ 10-11 ବଜେ ତକ୍ ଆଜି। ଆଉ ଏଇଟା ହଉଛେ 3:30 ପାଖାପାଖିର ଭିଡ଼ିଓ, ଯେନ୍ ଟାଇମ୍ରେ କି ଆମର୍ ଭାଇ ଭଉଣୀ ମାନେ ପୁରୀ ବେଲୁଥିଲେ। ଆଉ ଏଇଟା ପୁରୀ ବେଲା ଟାଇମ୍ରେ ବହୁତ ମଜା ଲାଗ୍ସି, ବହୁତ ଏନ୍ଜୟ କରସନ୍ ସେମାନେ। ତ ଗୀତ୍ ମାନେ ବାଜୁଥିସି ମୋବାଇଲ୍ ମାନକୁ, ଆଉ ସେମାନେ ପୁରୀ ବେଲା ବୁଲି କାମ୍ କରସନ୍। ତ ବହୁତ ମଜା ଲାଗୁଛେ। ଡେକୋରେସନ୍ ତ କରି କରି ହାଲିଆ ହେଇଯାଇଛୁ, ତାର ସାଙ୍ଗେ ଫିର ପୁରୀ ବେଲା ହଉଛେ, ସେଥିରେ ବି ମାନେ ମଜା ଲାଗୁଛେ। ଭାଇ, ପୁରୀ ବନାବା ଲାଗି ରେଡି? ରେଡି। ବନ୍ଦନା ମଣ୍ଡପର ସବୁ କାମ ସାରିକରି ଏଇଟା ଧୁଆ ହେଲାନ ପାନିରେ। ଆଉ ଆମର୍ ଡେକୋରେସନ୍ ଏବେ ବି ଇନକମ୍ପ୍ଲିଟ୍ ଅଛେ ତେଲ୍, ରାତିର 8 ତ ବାଜିଯିବା କମ୍ପ୍ଲିଟ୍ ହେବାର୍ ଲାଗି। ତ ଏଇଥରର୍ କମ୍ପ୍ଲିଟ୍ ଲୁକ୍ ମୁଇଁ ଆପଣଙ୍କୁ ଦେଖାମି କାଲି ପୂଜା ଟାଇମ୍ରେ। ତ ଏବେ ଇ ଇନକମ୍ପ୍ଲିଟ୍ ଲୁକ୍ ହିଁ ଭିଡ଼ିଓରେ ଆସ୍ବା। ଆଉ ଆମର୍ ଡେକୋରେସନ୍ ଟାଇମ୍ରେ ଯେନ୍ ଗେଟ୍ ବନା ହେଇଥିଲା ବାହାର୍ ସାଇଡ଼୍ରଟା, ସେଟା ବର୍ଷା ହେଲା ଆଉ ପାନିରେ ଭିଜିଗଲା, ତ ସେଥିର୍ ଲାଗି ସନ୍ଧ୍ୟା ଟାଇମ୍ରେ ସେଥିରେ ନ୍ୟୁ ଗେଟ୍ ଲଗା ହେବା। ତ ଏଇଟା ହଉଛେ ଆମର୍ ଇନକମ୍ପ୍ଲିଟ୍ ଗେଟ୍, ଯେନ୍ଟା କି କମ୍ପ୍ଲିଟ୍ ହେବା ସନ୍ଧ୍ୟାରେ। ଏବେ ଟାଇମ୍ ହେଇଗଲାନ 4:30, ଆଉ ଏବେ ବି ଆମର୍ ଡେକୋରେସନ୍ ଇନକମ୍ପ୍ଲିଟ୍ ଅଛେ ତେଲ୍। ବୋଧେ ସନ୍ଧ୍ୟା ତକ୍ ଲାଗିଯିବା ଆମକୁ କମ୍ପ୍ଲିଟ୍ କରବାର୍ ଲାଗି। ତ କାଲିର୍ ଭିଡ଼ିଓରେ ମୁଇଁ ଟୋଟାଲ୍ ଲୁକ୍ ଦେଖାମି, କମ୍ପ୍ଲିଟ୍ ଲୁକ୍। ତ ଏଇ ଭିଡ଼ିଓକେ ମୁଇଁ ଆଜି ଇନୁ ଏଣ୍ଡ କରୁଛେଁ। ଯଦି ଆଜିର ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ, ତାର ସାଙ୍ଗେ ସାଙ୍ଗେ ଇ ଭିଡ଼ିଓକେ ଆପଣମାନଙ୍କର ଫ୍ରେଣ୍ଡ ଆଉ ଫ୍ୟାମିଲି ମେମ୍ବର ମାନଙ୍କର ସାଙ୍ଗେ ବି ସେୟାର କରିନେବେ। ଯଦି ଆପଣ ଇ ଚ୍ୟାନେଲରେ ନୂଆ ଅଛନ୍ ବେଲେ ଚ୍ୟାନେଲକେ ଆସିକି ସବସ୍କ୍ରାଇବ୍ କରିଦେବେ। ତାର ସାଙ୍ଗେ ସାଙ୍ଗେ ଆମର ଡେକୋରେସନ୍ କେନ୍ତା ଲାଗଲା ଯେ କମେଣ୍ଟ କରି କରି ବତାବେ। Thank you so much for watching my video. ଜୟ ମା ସମଲେଇ। ସମସ୍ତେ ଭଲ୍ ରହୁନ୍, ସେଫଲି ରହୁନ୍। Thank you ଆଉ ଆଡଭାନ୍ସ ହ୍ୟାପି ଗଣେଶ ପୂଜା। Bye bye.